ປຽກເປື້ອນເບິດ. ເອົ້າ ຢູ່ບໍ່ໄດ້ມື້ຄືນ ຄືເປື້ອນແຮງແທ້ນີ້. ນ້ຳພໍດີພີ່ ນ້ຳແກງບໍ່? ແມ່ນຫຍັງພາກັນອອກມາແຕ່ໃນ ຄົນຢູ່ຍັງພາກັນເຂົ້າຕ້ອງແຕກ ແຕກແຂ່ງໂຕຂາ. ອໍ ຂ້ອຍຢູ່ນອກນີ້ໄດ໋ ຂ້ອຍຫາລົງໃສ່. ຮະ? ບໍ່ເຕຍ ເກີບຂ້ອຍນີ້ນະ. ແມ່ນຫຍັງອັນນີ້? ຢູ່ນອກ. ຕົ້ມໜໍ່ໄມ້. ສ້າງໄດ້ໜໍ່ໄມ້ມາຕົ້ມແທ້ ຝົນຕົກກໍໄດ້. ໃຊ້ຈິລໍນະ ຂົ້ວກິນເບິດລະ. ແກງແຕ່ໜໍ່ໄມ້ກິນບາງຢ່າງ. ຕັ້ງແຕ່ແຮງຕຸ້ຍແຮງດຽວນີ້ເນາະ. ຮະ? ບໍ່ແມ່ນແກງຂະລົ້ນເຮັດແນວໃດອັນນະ? ອໍ ໃຊ້ໜໍ່ໄມ້ມາໃຊ້ນ້ອງແຕ? ຊື້ເອົາ ຊື້ເອົາເນາະ. ຢ່າລືມກົດຕິດຕາມເພື່ອເປັນກຳລັງໃຈໃຫ້ຜົມດ້ວຍນະຄັບທຸກຄົນ. ຂອບຄຸນມາກໆຄັບ. ອ້າວ ພີ່ນ້ອງເອີຍ ໂດຍ ເຊິ່ງເປີດພາບຂຶ້ນມື້ນີ້ຕອນແລງແລ້ວເດີ ພີ່ນ້ອງເດີເນາະ. ເຮົາກະໄດ້ຂົນຂະຫຍະໜ້ອຍໜຶ່ງ ພີ່ນ້ອງເອີຍ ກໍເລີຍແວະວຽນມາຢ້ຽມຢາມທາງໝູ່ບ້ານນ້ອງກະແຕຈັກເລັກຈັກໜ້ອຍ ພີ່ນ້ອງເອີຍ. ເພາະວ່າຢຸດບໍ່ໄດ້ເຂົ້າມາກໍຫຼາຍມື້ຫຼາຍເວັນເຕີບເລີຍ ພີ່ນ້ອງເອີຍ ເນື່ອງຈາກວ່າຕິດຄາບໍ່ສະບາຍ ພີ່ນ້ອງເອີຍ. ມາມື້ນີ້ກະ ໂອ້ ຝົນຕົກເປື້ອນໝົດແຖວນີ້ ພີ່ນ້ອງເອີຍ ວ່າແຖວໃດລະເປື້ອນຄືກັນ ໂພດໂພ ເປື້ອນແຮງ ພີ່ນ້ອງເອີຍ. ໄປ ເຂົ້າໄປເບິ່ງກ່ອນ ນ້ອງກະແຕກັບນ້ອງບອຍເພິ່ນເຮັດຫຍັງຢູ່ ພີ່ນ້ອງເອີຍ. ເຮົາບໍ່ໄດ້ມາຫຼາຍມື້ແລ້ວເດ້ ມາຢ້ຽມເບິ່ງກ່ອນມື້ນີ້ ເປັນຈັ່ງໃດ ເຮັດຫຍັງຢູ່ ກິນຈັ່ງໃດ ພີ່ນ້ອງເອີຍ. ໄປ ອັນນີ້ເຮືອນກໍໄດ້ສ່ຳເກົ່າ ພີ່ນ້ອງເອີຍ ສ່ຳເກົ່າເລີຍ. ຢຸດຕັ້ງແຕ່ມື້ນັ້ນ ແລ້ວກໍບໍ່ໄດ້ມາເຮັດເລີຍບາດນີ້ ພຸ້ນລະບາດນີ້ ກະວ່າລົງທີ່ລົງທາງອີກ ຂົນຂະຫຍະບາດນີ້ ພີ່ນ້ອງເອີຍ ຈັ່ງຊິມາເຮັດເຮືອນນີ້ກໍໄດ້ເດ້. ໂອ້ ຫຍ້າຂຽວອີ່ຫຼີນີ້. ຕົ້ນໝາກມ່ວງ ຜັກບົ້ງ ຍອດມຸກມ່ານອີ່ຫຼີ. ບໍ່ໄດ້ປູກເດ້ຜັກບົ້ງນີ້ ພີ່ນ້ອງ ມັນປົ່ງເອງເດ້ນີ້ ເກັບກິນກັບຕຳບັກຫຸ່ງກໍໄດ້. ເກີດຖົ່ວຊ້ຳຊິຕົ້ມໝີ່ ບາດນີ້ມັກຕົ້ມໝີ່ ບໍ່. ໂອ້ ມີແຕ່ຍອດອ່ອນໆ ຂຽວຄັກປານຫຍັງ. ອ້າວ ຕັດພາບມາທາງນີ້ ໄປທາງໃດໜຸ່ມແຕກັບໜຸ່ມບອຍ ຄືມີແຕ່ໝານອນອູ້ອັນນີ້. ອ້າວ ສະບາຍດີ. ຫຍັງອັນນີ້ນີ້ ຫາກໍອອກມາແຕ່ໃນບໍ່ດຽວນີ້? ບໍ່ແລ້ວ ໄປຫາຈິລໍສົ່ງປຽກ ມີສົ່ງໃສ່. ໄປຫາຈິລໍ. ວ້າວ ຊ່າງເປັນໃຫ້ໄດ້ຮອດຈິລໍ. ໜຸ່ມທິງກໍເຮັດຫຼໍ່ໄດ້ຄູ່ມື້ນີ້ ເປັນບ່າວແລ້ວບໍ່? ເປັນຫຍັງນີ້ ລູກຊາຍນອນອູ້. ລູກຊາຍເມື່ອຍ. ໂຈມຂຶ້ນບໍ່? ມັນຂຶ້ນເອງມັນກໍໄດ້. ນີ້ໄດ້. ນ້ອງກະແຕໄປທາງໃດດຽວນີ້? ເມື່ອຍບໍ່? ປຽກເປື້ອນເບິດ. ເອົ້າ ຢູ່ບໍ່ໄດ້ມື້ຄືນ. ຄືເປື້ອນແຮງແທ້ນີ້. ນ້ຳພໍດີພີ່. ນ້ຳແກງບໍ່? ແມ່ນຫຍັງພາກັນອອກມາແຕ່ໃນ ຄົນຢູ່ຍັງພາກັນເຂົ້າຕ້ອງແຕກ ແຕກແຂ່ງໂຕຂາ. ອໍ ຂ້ອຍຢູ່ນອກນີ້ໄດ໋ ຂ້ອຍຫາລົງໃສ່. ຮະ? ບໍ່ເຕຍ ເກີບຂ້ອຍນີ້ນະ. ແມ່ນຫຍັງອັນນີ້? ຢູ່ນອກ. ຕົ້ມໜໍ່ໄມ້. ສ້າງໄດ້ໜໍ່ໄມ້ມາຕົ້ມແທ້ ຝົນຕົກກໍໄດ້. ໃຊ້ຈິລໍນະ ຂົ້ວກິນເບິດລະ. ແກງແຕ່ໜໍ່ໄມ້ກິນບາງຢ່າງ. ຕັ້ງແຕ່ແຮງຕຸ້ຍແຮງດຽວນີ້ເນາະ. ຮະ? ບໍ່ແມ່ນແກງຂະລົ້ນເຮັດແນວໃດອັນນະ? ອໍ ໄດ້ໜໍ່ໄມ້ມາໃຊ້ນ້ອງແຕ? ຊື້ເອົາ ຊື້ເອົາໜໍ່ໄມ້. ບໍ່ ອ້າຍບໍ່ໄດ້ຫຼາຍມື້ ບໍ່ໄດ້ຖາມຂ່າວກັນຈັກດີ້ ເຫັນວ່າກໍໄດ້. ໂອ້ຍ ຢູ່ເນາະ ກະເຫັນຢູ່ ຕິດຕາມຢູ່. ເຫັນຢູ່ບໍ່? ກະເຫັນຢູ່ວ່າໄປໃສ ຕິງຄິງໄປໃສ. ໜຸ່ມລິງກໍມາຫຼິ້ນຢູ່ພີ້ບາດນີ້ເນາະ ມາຫຼິ້ນເກມຢູ່ນຳກັນ. ເອົາ ຕິດກະໄມ້ແດ່ ຢ່າໃຫ້ມັນຕົກຖ່ານເດີ. ເປັນໃດປາຊື່ຊິງມາຈັບຂາຈັກເທື່ອແລ້ວ? ຍັງ. ຮະ? ເມື່ອຄືນນີ້ມັນໄປ. ໄປໃສຫັ້ນນະ? ມັນບືນ ຝົນຕົກແຮງ. ບືນຂ້າມແຍງເລີຍ. ມັນອອກຈາກໜອງຫັ້ນແຫຼະ. ຮະ? ມັນອອກຈາກໜອງຫັ້ນແຫຼະ ມັນບືນອອກເລີຍ. ຕາຍບັກຫຼາຍໂຕໜຶ່ງ ມັນບືນອອກ ມັນບໍ່ມີນ້ຳລອຍ. ບືນອອກຈາກ ບໍ່ໄດ້ເບິ່ງບໍ່ ຈະຕື່ນມາ? ກະຕອນເຊົ້າພີ້ແຫຼະ ຕອນເດິກນະລຸກເບິ່ງແລ້ວ. ໝໍບືນອອກມາ ຄາແຍງຕາຍ. ຊ່າງວ່າແທ້. ໂອ້ ແຕ່ຝົນຕົກເນາະ ເປື້ອນເດ້ ມັນນ້ຳຖ້ວມບໍ່? ແມ່ນ. ນ້ອງແຕໄດ້ຫອຍຫອມມາແຕ່ໃສອັນນີ້? ຊື້ເອົາເມື່ອວານນີ້. ເອົາມາແກງເນາະ. ບໍ່ ເພິ່ນເອົາມາອົບກິນ. ຕົ້ມກິນ? ອົບ. ເອົາແຫຼະ ແບບໃດອົບຫອຍບາດນີ້? ອ້າວ ກະໃສ່ຫົວສີໄຄນີ້ ມີໃບຂີ້ຫູດກະໃສ່ໃບຂີ້ຫູດ. ມັນກະຢາກຄືຕົ້ມແຫຼະ ຫາກມັນບໍ່ແມ່ນຕົ້ມ. ເຈີແລ້ວບໍ່ວະ? ນີ້ບໍ່ອາຫານແລງນະ? ຫື? ແມ່ນ ໆ. ຕຳແຈ່ວພິກດິບກິນກັບເນາະ ຄັກໄດ໋ນີ້. ຕົ້ມໃສ່ນ້ຳຕານ. ເປັນໃດ ບໍ່ໄດ້ແປກບໍ່ ບໍ່ເຫັນຊຸມອ້າຍມານະ? ແປກຫຍັງ ເບິ່ງຢູ່ເນາະ. ເບິ່ງຂ່າວຢູ່ບໍ່? ຕິດຕາມຂ່າວຢູ່ ວ່າຢູ່ໃສຢູ່ໃສຫັ້ນໃດ. ແມ່ນ. ວ່າຊິໄປຊາກແບັດ. ຊາກແບັດຢູ່ໃສນະ? ເຮືອນອ້າຍໝານ ບໍ່ເຫັນເຈົ້າມາຈັກເທື່ອ. ເຮືອນສາວຫຼໍ່ລະ ລາງເທື່ອກະຕິ ລາງເທື່ອເຮືອນບໍ່ໝານ. ນີ້ເຮືອນອ້າຍໝານເດ້ ຄູ່ມື້ນີ້ໄດ໋. ບໍ່ໄດ້ໄປແລ້ວທາງນັ້ນ ກັບເຮືອນອ້າຍຊູດຽວນີ້ ເຮືອນສາວກ້ວຍ. ຂ້ອຍກໍວ່າຊິເວົ້າເຮືອນສາວກ້ວຍຫັ້ນລະ ໄປຫຼົງເວົ້າເຮືອນສາວຫຼໍ່. ຈັກຢູ່ທີ່ໃດ ເພິ່ງໄປເທື່ອໜຶ່ງ. ຈັກຢູ່ທີ່ໃດ ເຮືອນສາວຫຼໍ່ ຂ້ອຍກໍບໍ່ໄດ້ຮູ້ຈັກ. ຈັກນຳເຈົ້າເດີ. ອັນນັ້ນລະ ຈະວ່າຂ້ອຍຫຼົງ. ເວົ້າເອງ ບໍ່ຮູ້ເອງ. ເກືອຢູ່ບໍ່ປານະ? ຮະ? ໜ້າທາງວຽກນຳບໍ່ໄດ້ເອົາແກງບໍ່? ແກງ ແກງຄືກັນ. ເກັບຈິຫຼໍ່ຕິ. ໄປຊິໄດ້ ມັນກໍບົກລະປານນະ ແກງແຕ່ເວັນພໍ. ໄປຂຸດມື້ອື່ນບໍ່ ບໍ່ແມ່ນເຈົ້າຈະໄດ້ຈິຫຼໍ່ຫຼາຍ. ໂອ້ຍ ບໍ່ມີເວລາດອກ ຊຸມອ້າຍນະ. ເຮົາບໍ່ມີລົດຫັ້ນນະ. ມັນຕື້ນໄດ້ບໍ່ບອດ? ມັນຕື້ນ ແລ້ວກໍມັນອົ້ນໄມ້ ເປັນຄວາຍອີກ ຄັນຝົນບໍ່ຕົກ. ແມ່ນຝົນບໍ່ຕົກຕອນແລງ. ຫາກຖ້ວມບໍ່ໄດ້ແຮງເດ້. ຈັນບອຍໄປເກັບຢູ່ໃສຊັ້ນບັດນີ້? ຫ້ວຍ ຂີ້ເຫຍື້ອ. ໄປກັບໃຜນະ? ກັບເສືອລິງ. ກັບໜຸ່ມລິງ. ໄດ້ຈັກເລື່ອງໂຕນະ? 50 ໂຕ. ໄດ້ໜ້ອຍແທ້. ເກັບໃສ່ກັບແມ່ນາງເດ້ ເພິ່ນບໍ່ມີຂອງໃຊ້. ໄດ້ຄູ່ໜຶ່ງ 50 ໂຕກັບແມ່ນາງ. ເຮົາບໍ່ໄດ້ໄປນຳເດ້. ຢູ່ໄປກໍນ້ຳພັດຕົກຫ້ວຍແກ້ງແລ້ວ ເຈົ້າໄປຄົນຍ່າງບໍ່ໄດ້ທ່ຽງ. ນ້ຳມັນບໍ່ແຫ້ງດອກ ຫາກຂີ້ເຫັບຫັ້ນແຫຼະມັນຫຼາຍ ເພິ່ນວ່າ. ຂີ້ເຂັບ ແມງ ຈັບໃສ່ຂວດມາຂົ້ວ ເຂັບນະ ຈັບມາດອງເຫຼົ້າ ຂີ້ເຂັບກໍໄດ້. ຂ້າງຫຼັງ ເບິ່ງຂ້າງຫຼັງ ບໍ່ມາກົກແນວ ບໍ່ມີແບັດຫຼິ້ນຄູ່ມື້ນີ້ ບໍ່ມີແບັດຫຼິ້ນໂທລະສັບ. ມັນຝົນຕົກເນາະ ບໍ່ມີຮອດແດດ ຝົນຕົກແດດ ແສງໂຊລາເຊວບໍ່ມີສາກເນາະ ເປື້ອນເບິດເຮືອນກະ ເປື້ອນແລ້ວ ຝົນຟ້າເຂົ້າເຮີ້ຍ ຄືວ່າຂັງຢູ່ຫັ້ນນະ ຂັງແລ້ວມັນໄຫຼເຂົ້າມາທາງນີ້ ກັບໄຫຼທາງນະ ນະ ຮະ ມັນໄຫຼເຂົ້າ ເອົາເລີຍນະ ນີ້ນະ ໂດນແລ້ວນະ ຍອດນັ້ນແທງໄວ້ຫຍັງຫັ້ນນະ? ເອົາໄວ້ເຜົາ. ໂອ້ຍ ຍອດດຽວມັນຊິໄປພໍເຜົາ. ອ້າວ ເຮັດຫຼາຍເຜື່ອກິນບໍ່ເບິດ ຂົມແລ້ວບັດນີ້ ຕົງນີ້ ຊ່າງເປັນອີ່ຫຼີ ເຮັດຫຼາຍພັດກິນບໍ່ເບິດ ເສຍດາຍເກືອແປ້ງນົວ ເຮັດໄປແລ້ວພັດ ຕອນຢາກນີ້ຄືຊິກິນເບິດນີ້ ແລ້ວພັດສະໝ້ອຍເນາະ ແລ້ວກິນເບິດ. ປາຄືຊິໃຫຍ່ແຮງນີ້ ມັນຝົນຕົກດຸເນາະ ໄປເກືອປາເບິ່ງໄປນ້ອງບອຍໄປ. ເຮີ້ຍ ເກືອປາ ບໍ່ນະ ໄປເດີ ນ້ອງແຕໄປເກືອເຮົາ ໃສ່ຄໍແລ້ວແຫຼະ ຖືກ່ອນ ເຂົ້າຫ້ອງນ້ຳກ່ອນ. ໂອ້ ເປັນຫຍັງ ຊວນໄປເກືອປາພັດ ຝົນຕົກແຮງກະເຕັກ ບອກວ່າເປັນຄົນຖືພາເດ້ ຖາມເມຍຈະໄດ້ເປັນ ຫັ້ນເດ້ ປາດຸກເພິ່ນເສຍຊີວິດພີ່ນ້ອງເອີຍ. ມັນບອຍກໍຫຼິ້ນແຕ່ເກມ ຕັ້ງແຕ່ຕັ້ງບໍ່ເກັບກວາດແດ່ ອັນກາບໜໍ່ໄມ້ກໍໄດ້. ຫາກະຕົ້ມແລ້ວບໍ? ພີ່ນ້ອງເອີຍ ໄປເບິ່ງໜອງປາໄປ ພີ່ນ້ອງເອີຍ. ນີ້ແຫຼະທາງມາກະ ມາເບິ່ງປານ້ອງແຕກ່ອນພີ່ນ້ອງເອີຍ. ອອກຕາຍຫຼາຍລະເພິ່ນວ່າ ແມ່ນເນົ່າເກື່ອນຢູ່ລະບໍ່ແຖວນີ້. ໂອ້ ຊິໄດ້ເອົາເມືອຊື້ເມືອຊວາກິນແລ້ວ. ອ້າວ ສະບາຍດີລຸງ. ຮະ? ເຊົາແລ້ວບໍ່ອາການ? ໂອ້ຍ ກໍບໍ່ເຊົາແລ້ວເວົ້າ ຍັງພໍແຕ່ໄຄເລັກນ້ອຍ. ເປັນຈັ່ງໃດ ບ່າວວຽງຮະ? ຮະ? ບ່າວວຽງເປັນຈັ່ງໃດ? ລາວບໍ່ໄດ້ເປັນຫຍັງ ລຸງວຽງ ລູກລາວແລ້ວບໍ່ຫັນ. ແມ່ນຫຍັງນ້ອງແຕ ເກືອຫຼາຍປານນັ້ນບໍ່ດຽວນີ້? ບໍ່ ພີ່ນ້ອງເອີຍ ໃສວ່າຊື້ຊິງມາຂາຍ ປາຄືຈ່ອຍລົງອັນນີ້. ມັນໂຕໃຫຍ່ ມັນບໍ່ຢາກກິນຫົວອາຫານ ມັນກິນໃບຜັກບົ້ງ. ໂຕໃຫຍ່ນະ. ຄັນສົມມຸດຈະຂາຍເຮັດແນວໃດນີ້? ເອົາລົງໄປສອນເອົາ. ຂາຍໃຫ້ແດ່ກວ່າໂລໜຶ່ງມື້ນີ້. ດຽວຊິບອກໃຫ້ລາວຈັບໃຫ້. ມາຈັບໄດ້ໄໝ? ຊິຊື້ມາຍ່າງສູ່ລູກກິນນີ້. ມັນເດ້. ນັ້ນແຫຼະຈັ່ງວ່ານະ. ແກງໜໍ່ໄມ້ໂຕໜຶ່ງ ໂຕໃຫຍ່. ເຈົ້າຜັດໃຫ້ເຮົາເກືອ ດຽວຊິເອົາ. ບໍ່ໄດ້. ເຮີ້ຍ. ເອົາແມ່ ອັນຍາຍເວົ້າວ່າ ໄອ້ເຈົ້າວ່າຊິຊື້ກ່ອນເດີ ໂຕໜຶ່ງບໍ່ໄດ້ຍ່າງກິນ. ເຈົ້າກໍຢາກໄດ້ໂຕໜຶ່ງບໍ່? ໂດຍ. ໄດ້ ໄດ້ ໄດ້. ຕອນນັ້ນກໍນ້ອຍວ່າຊິໄປກິນນຳຢູ່ໄດ໋ ຕອນນັ້ນນະ ຕອນແກ່ນະ. ພໍແດ່ໂຕໜຶ່ງ ບໍ່ພໍຫຼາຍດອກ ພໍໂຕໜຶ່ງພໍ. ໂດຍ ບໍ່ມີແນວກິນຄືກັນໄດ້ບໍ່ ວ່າແຕ່ມື້ນີ້ ບໍ່ມີແນວກິນຄືກັນ. ໂດຍ. ດຽວຂ້ອຍຊື້ແລ້ວຂ້ອຍຊິປັນດອກ ພໍໄດ້ແຈ່ວຈັກໂຕໜຶ່ງ. ຕັກໃຫ້ປ້າປັນບໍ່? ນີ້ນະ ແຫ້ວ ແຫ້ວໃສ່ຫຍັງນີ້? ຈັກ ແມວມາຂຸບປາ ແລ້ວໃສ່ແຫ້ວ ບໍ່ມີແມວມາຈັກໂຕ. ຜູ້ໃດ? ຄືນນີ້ມາອີກ ຄືນນີ້ ຜູ້ໃດເຮັດນີ້ນະ? ຖືກໝາມາ ຕົວເອງທີ່ມາ ເອງໂລດ. ໃສລະ? ຄົນມາຈັບປານະ ບອກໃຫ້ມາຈັບປາຫັ້ນນະ. ຈັກໜ້ອຍ. ຕ້ອງໄດ້ເອົາຜ້າແຍງແຫຼະ. ດັງໄຟຄາກຍ່າງ ຕຳບັກຫຸ່ງກິນກັບ. ນ້ຳໃນແທັງ ນ້ຳຫຼາຍປານນີ້ວ່າຕິຊິເອົາໄດ້. ຈັກ. ຄາເຮັດຫຍັງໃນຈານນະ? ເຮັດນຳໝູ່ນ້ອຍເພິ່ນ ໝູ່ລຸ້ນດຽວກັນ. ເຮັດນຳໝູ່ທິງ. ອັນແບບວ່າ ອັນນັ້ນບວດເຮົາກໍໄດ້ມື້ແກງໃສ່ປາແຊບເດ້ ບໍ່ໄດ້ ບໍ່ແລ້ວ ຂ້ອຍຊິເອົາເມືອປີ້ງ ຂ້ອຍບໍ່ໄດ້ແກງ ຂອບໃຈຫຼາຍໆ. ມື້ໃດມາເຮັດເຮືອນບັດນີ້ ບ່າວບອດ? ອາການຂີ້ຄາຍພຸ້ນແຫຼະ. ເປັນແນວໃດ? ແບບວ່າເລື່ອງມັນລົງໂຕກວ່ານີ້ກ່ອນ ແບບວ່າຫັນມັງເລີຍເນາະ ເບິ່ງເພິ່ນເນາະ ເຊົາກ່ອນ ໄຄກວ່າເກົ່າ. ແມ່ນໆ ໃຊ້ປາມັນຂຶ້ນຕາຍໃນໃສນ້ອງແຕ? ເດ້ ຂຶ້ນທາງນະ ທາງກໍນັ້ນ ກໍຢູ່ຫວ່າງຍອດອັນນັ້ນນະ. ນ້ຳມັນລົ້ນອອກບໍ່? ເດ້ ມັນອອກທາງກ້ອນບລັອກເຮົາເອົາຕັນໄວ້ນະ. ຈັກໜ້ອຍບາງເທື່ອກໍຕອນແລງກໍຝົນຊິຕົກ ກໍໄດ້ເປັ່ງນ້ຳລົງມາອີກ ນ້ຳຢູ່ແທັງມັນເຕັມ. ເປັ່ງລົງໃຫ້ມັນລົ້ນຖິ້ມໂລດແລ້ວເນາະ. ແມ່ນ. ມື້ອື່ນນີ້ບໍ່ຕົກໄຄແນ່ ວ່າຊິຊັກເຄື່ອງ ບ່າວບອດເອີຍ. ມັນເປື້ອນແຮງບໍ່? ມັນຊັກ ມັນບໍ່ມີຫວ່າງຕາກ. ມັນກິນໃບຜັກບົ້ງຈົນຫຼອນເນາະ. ກິນ ຍອດກໍບໍ່ຍັງ. ກັບມັນອອກຢູ່ນີ້. ມັນອອກ ໝາແມວກໍຄາບໄປແລ້ວ. ຄັນມັນອອກ ແຕ່ເຈົ້າບໍ່ໄດ້ຄ່ອຍກິນບໍ່ຄູ່ມື້ນີ້? ໄອ້ເຈົ້າດຸກດິກນີ້ໄດ໋. ມີກໍມື້ເຊົ້ານີ້ແກງໃສ່ໜໍ່ໄມ້ ໂຕມັນບືນອອກມາແລ້ວ ມັນເຍົາແລ້ວກໍເລີຍແກງໃສ່ໜໍ່ໄມ້ ເລີຍບໍ່ໄດ້ອັນນັ້ນປ່ອຍ. ມ່ວນພຽງຕຳເອິກພຸ້ນນະມາ ນ້ຳນີ້ ເມັດໜຶ່ງໄດ໋. ເຮັດໃດຊິເອົາໄດ້ອັນນີ້? ຈັກ ຖາມເບິ່ງ ເພິ່ນ ຜູ້ເອົາກໍຍັງຫຼິ້ນເກມຢູ່ນະ. ມີມື້ນີ້ລະຫຼິ້ນນະ ມາແຕ່ອັນນັ້ນກໍ ເພິ່ນກຳລັງມານີ້ໄດ໋ ແຕ່ເກັບຈິລໍນະ ແລ້ວເຮົາກໍແກງໜໍ່ໄມ້ ແລ້ວເຮົາກໍເຂົ້າໄປໃນ ວ່າຊິໄປເຂົ້າອອກໄປສາກແບັດ ວ່າຊວນກັນ ຖ້າເຈົ້າເຮີ້ຍ ຖ້າເຈົ້າບໍ່ມາຈັກເທື່ອ ກຳລັງຊິອອກໄປສາກແບັດ. ເຮົາອາໂທບອກຕາເວັນພຸ້ນຊິມາຖ່າຍຄລິບວ່າ. ຜູ້ໃດບໍ່ໄດ້ຕັດຜົມເລີຍບໍ່? ຍັງບໍ່ມີເວລາ ຊິແລ່ນເມືອ ຊິແລ່ນເມືອຫາຕັດຜົມຢູ່ໄດ໋ນີ້. ເຂົາບໍ່ປິດບໍ່? ຈັ່ງວ່າ 4 ໂມງເລີຍ. ຖ່າຍຄລິບແລ້ວກໍແລ່ນມາຫາຕັດຜົມໃນຮ້ານຊ່າງລີແລ້ວນີ້. ກົກກ້ວຍເຮົາກໍໃຫຍ່ເລີຍ ຊິຖ້ວມຫຼັງຄາເລີຍໃບມັນ. ຮະ? ໃບ ຢ່າມັນແຫຼະ ແລ້ວມັນກໍເປັນໝາກລະ ພວກນີ້ກໍໄດ້ໃບມັນນີ້ ເດືອນ 9 ເດືອນ 10 ນີ້ຄົນມາເອົາໄດ໋ນີ້ເນາະ. ເຈົ້າກໍມາເອົາເດີ ຢາກໄດ້. ບໍ່ແລ້ວ ໃຜຊິມາເອົາຢູ່ໄກແທ້? ນາຊ່າງວຽງກໍມີ. ເຮົາບໍ່ໄດ້ຫໍ່ຊ້ຳ ເຮົາບໍ່ໄດ້ລົງວັດຊ້ຳ ບໍ່ມີລົດໄປ. ຢ່າແລ້ວ ບໍ່ຊື້ແລ້ວ ປານີ້ມັນຄ່ຳແລ້ວ ອາດຊິເມືອຕັດຜົມ. ໂອເຄ ຖ່າຍຄລິບນີ້ຈົບກ່ອນ ຈັນບອຍບໍ່ເອົາໃຫ້ອັນນີ້. ມາໃໝ່ນະ ໄປເມືອກັນ. ຄ່ຳຈຶ່ງອອກມາ ຊິອອກມາຕັດຜົມເລີຍ. ຊິຕັດຜົມແລ້ວຈຶ່ງມາ ຖ່າຍຄລິບແລ້ວກ່ອນ. ເອົາ ພີ່ນ້ອງເອີຍ ກໍປະມານນີ້ລະ ຄລິບນີ້ກໍໄດ້. ທັງຊິບໍ່ຈັບໃຫ້ກັນເນາະ ຈານດຽວນີ້ນະ ປານີ້ ມື້ໃໝ່ກ່ອນເນາະ ມື້ໃໝ່ກ່ອນເນາະ. ດຽວມື້ນີ້ບໍ່? ດຽວມື້ນີ້ມັນຄ່ຳລະ ມື້ໃໝ່ກ່ອນຊະ. ໂອ້ 4 ໂມງເຄິ່ງລະ ດຽວນີ້ອະ. ດຽວນີ້ໄດ້ກິນຫຼາຍແລ້ວບໍ່? ຮະ? ຂ້ອຍນີ້ໄດ້ກິນຫຼາຍແລ້ວ. ໄດ້ກິນຫຼາຍປານໃດ? ໂອ້ ກິນປາແລ້ວວ່າມື້ໃໝ່ຊິເອົາ. ໂຍ ມື້ໃໝ່ພຸ້ນແລ້ວ ບາດນີ້ຈຶ່ງກິນເຈົ້າກໍໄດ້. ຫັ້ນ ນ້ອງແຕເກືອບລົ້ມ. ຍຳໝາກຖົ່ວ ກໍ ມາຫຼິ້ນເຮືອນແມ່ຕູ້ແກ້ວບໍ່? ມ່ວງນີ້ກໍນານໃຫຍ່ເລີຍ. ເອົາ ພີ່ນ້ອງເອີຍ ຄລິບນີ້ກໍໄດ້ ຊິໄດ້ຈົບຄລິບລົງຊະກ່ອນພີ່ນ້ອງເອີຍ ວ່າຊື້ປາມັນຄ່ຳກ່ອນເດ້ ເຮືອນກໍໄດ້ ພຸ້ນລະ ສະຖານະການມັນຄລີ້ຄາຍ ຈັ່ງຊິພາກັນມາເຮັດ ພີ່ນ້ອງເອີຍ ຫັ້ນເດ້ ເປື້ອນຂະໜາດ ຕາກຝົນເລີຍ ເອົາຂຶ້ນມາບາດນະ ຫັ້ນເດ້ ກະລ່າງກໍໄດ້ ເປື້ອນ ຝົນຕົກເດ້. ໜຸ່ມທົດສະກັນ ສະບາຍດີໜຸ່ມ. ສະບາຍດີ. ແຕ່ງໂຕຊ່ຳຕຳຫຼວດເນາະດຽວນີ້ ທະນາຍບໍ່ດຽວນີ້ ໝໍນີ້ເຮີ້ຍ ມາແຕ່ໃສນະ? ມາ ສະບາຍດີເດີສາວເທືອງ ເຮັດກິນຫຍັງມື້ນີ້? ນີ້ນະ ຕອນແລງນີ້. ຕອນແລງບໍ່ມີ ກິນແລ້ວພວມບ່າຍ 3 ໂມງ. ເທີນກັບຫຍັງນະ? ກິນກັບແມງຈີລໍ ໄປເກັບແມງຈີລໍ. ເອົາເສື້ອແຂນຍາວຊິໄປໃສໜຸ່ມ? ພ້າວໆແທ້ໆ ຖາມຫຍັງກໍບໍ່ທັນ. ຂວດຈີລໍ ພາກັນໄປເກັບຈີລໍ. ເຈົ້າພັດບໍ່ໄດ້ກິນປາດຸກເນາະ. ແມ່ນ. ໜຶ້ງເຂົ້າຕອນແລງບໍ່ນີ້? ເຂົ້າຕອນແລງ. ເອົາ ພຸ້ນລະ ສາວເທືອງ ສະຖານະການມັນລາບລື່ນກ່ອນ ຈັ່ງຊິມາເຮັດເຮືອນນີ້. ເຂົ້າໃຈ ເປັນແນວໃດ? ຮະ? ເປັນແນວໃດສະພາບ? ກໍຄ່ອນຂ້າງໄຄແດ່ແລ້ວ. ໄຄແດ່ແລ້ວບໍ່? ແມ່ນໆໆ. ລູກຊ່າງວຽງເດ້ ເປັນແນວໃດ? ລູກຊ່າງວຽງແລ້ວ ດຽວນີ້ໝາຍເຖິງໄຄແລ້ວ ລູກເຮົາກໍໄຄແລ້ວ ຖືວ່າໄຄຫຼາຍຄົນແລ້ວນະ ຖືວ່າເລີ່ມຜ່ານໄປແລ້ວລະ. ສະບາຍດີ. ສະບາຍດີໜຸ່ມລິງ ໄດ້ຈັກໂຕຈີລໍນະໜຸ່ມລິງນະ? ຮະ? ຂາໄປເຖິງຫຍັງຫັ້ນນະ? ເອົາ ພີ່ນ້ອງເອີຍ ຊິກັບກ່ອນ ບາດນີ້ມັນຄ່ຳ ຊິໄປຫາຕັດຜົມບ່າວບັດກໍໄດ້. ບ່າວບັດກໍຜົມຍາວ ເລີຍໄດ້ມັດໄວ້ ເອົາຂຶ້ນໄວ້ ເພາະວ່າມັນຍາວ ແລ້ວຊິໄປຕັດຜົມກ່ອນ. ໂອເຄເດີພີ່ນ້ອງເດີ ຄລິບນີ້ກໍຊິຈົບຊ່ຳນີ້ກ່ອນ ບາຍບາຍ.